ຄຳສະເໜີຂອງບັກປູຕິນນັ້ນເປັນໄປບໍ່ໄດ້ ແລະກໍບໍ່ມີທາງເປັນໄປໄດ້ອີກ. ສະບາຍດີປຣີຊາ, ສະບາຍດີປຸຣາ. ເປັນໄປບໍ່ໄດ້. ຢູເຄຣນຈະບໍ່ມີວັນຍິນຍອມເດັດຂາດ ເພາະວ່າເຂົາເຄີຍເຈີມາແລ້ວ, ເຂົາເຄີຍເປັນມາແລ້ວ, ເຂົາເຄີຍເປັນທາດເຈົ້າມາແລ້ວ, ເຂົາບໍ່ຢາກເປັນທາດເຈົ້າອີກ. ເຂົາເຄີຍມີບົດຮຽນວ່າປົດນິວເຄລຍອອກໄປແລ້ວ. ເຄີຍປົດນິວເຄລຍເຂົາແລ້ວ, ເຂົາມີບົດຮຽນ. ຄັ້ງນີ້ເຂົາຈະບໍ່ປົດອີກ. ເຂົາຈະເສີມຂ້ຽວເລັບເຂົ້າໄປຕິກໆ. ຂ້ອຍຟັງທຸກວັນເພາະລຸງເວົ້າຄວາມຈິງ. ສູ້ໆ. ຂອບໃຈຫຼາຍໆ ລູກຫຼານ. ດັ່ງນັ້ນ ສາຍຣຳ ສະບາຍດີ. ພວກທີ່ວ່າໄປພ້ອມຣັດເຊຍນັ້ນ, ໄປພ້ອມຜະເດັດການນັ້ນ, ມັນຊິຕາຍແລ້ວຕອນນີ້ນະ. ມັນຊິຕາຍແລ້ວ. ມັນໄປບໍ່ໄຫວແລ້ວພີ່ນ້ອງ. ຂະໜາດອາເມລິກາບໍ່ທັນໄດ້ເຮັດຫຍັງ. ອາເມລິກາບໍ່ທັນໄດ້ຕີງພໍດີ. ອາວຸດກໍບໍ່ທັນໄດ້ຈົກອອກມາ. ສູ້ກັບຢູໂຣບ, ສູ້ກັບຢູເຄຣນກໍຍັງບໍ່ໄຫວແລ້ວ. ສະບາຍດີດິງດອງ. ສົ່ງໄປແດ່, ບອກໄອ້ທອງລຸນນັ້ນ, ສົ່ງໄປແດ່ຄົນລາວນັ້ນ, ທະຫານລາວເກັ່ງຄືຫຍັງນີ້ນະ. ຂອບໃຈເດີສະຫາຍເດີ. ນີ້ແຫຼະ ຄວາມຈິງກໍຄືອັນນີ້. ເຢຍລະມັນທຸ່ມເງິນ 65 ພັນລ້ານ. ບໍ່ຕ້ອງຂົນອາວຸດມາຈາກເຢຍລະມັນອີກ. ບໍ່ຕ້ອງແມ່ນອາວຸດເຢຍລະມັນ, ແມ່ນຄົນຢູເຄຣນຜະລິດເອງ. ໃນນັ້ນຜະລິດໂດຣນ, ຜະລິດເນບຕູນ. ເນບຕູນນະແປວ່າ long range missile. ເຫັນບໍ່ລະ? ມາເວົ້າອີກເລື່ອງໜຶ່ງ. ລາວຫຼົງທາງ. ຫວຽດນາມຮູ້ຈັກວ່າບໍ່ໄຫວ. ບໍ່ໄຫວແລ້ວ, ດ້ານເສດຖະກິດນີ້ຫວຽດນາມຕາຍຄັກໆ ຖ້າວ່າໄປຕໍ່ຕ້ານອາເມລິກາ. ເໝືອນດັ່ງບາງພີ່ນ້ອງເພື່ອນບ້ານເຮົາປະເທດໄທນີ້, ບາງກຸ່ມຕໍ່ຕ້ານອາເມລິການະ, ລັດຖະບານກໍເຂົ້າກັບອາເມລິກາບໍ່ໄດ້ໃນຕອນນີ້. ຫວຽດນາມຮູ້ວ່າໄມ່ໄຫວແລ້ວ, ໄປບໍ່ໄດ້ແລ້ວ. ຫວຽດນາມຍອມແລ່ນໄປກຸງວໍຊິງຕັນສີ່ຄັ້ງແລ້ວພີ່ນ້ອງ, ຄັ້ງທີສີ່ແລ້ວ. ຕົກລົງໃຫ້ໂດນັລ ທຣຳ, ຕົກລົງໃຫ້ ເຂົາຮ້ອງວ່າຄອບຄົວທຣຳ, ຜົນປະໂຫຍດຂອງທຣຳ, ຕັ້ງຣີສອດ, ຕັ້ງໂຮງແຮມຢູ່ຮາໂນ້ຍ, ຕັ້ງສະໜາມກອບ, ຍອມຈຳນົນສິໂລລາບໃຫ້ອາເມລິກາເບິດແລ້ວບາດນີ້ພີ່ນ້ອງ, ຍອມເບິດແລ້ວ. ໄຊງ່ອນກໍໄປຕຽມສ້າງສະໜາມກອບຂຶ້ນມາເບິດແລ້ວ. ທຣຳທາວເວີຕັ້ງຂຶ້ນມາຢູ່ໃນ ອາດຈະຮາໂນ້ຍ, ແຕ່ຕັ້ງຣີສອດກ່ອນ. ຟີລິບປິນກໍຕັ້ງທຣຳທາວເວີຂຶ້ນມາເບິດແລ້ວ. ສະບາຍດີເຄເຈ. ນີ້ ໝາຍຄວາມວ່າຫວຽດນາມກັບອາເມລິການັ້ນຈຳເປັນຕ້ອງຍອມ. ແຕ່ລາວແດງນີ້ຕິເກັ່ງກວ່າຫວຽດນາມເດ້. ລາວແດງເກັ່ງກວ່າຫວຽດນາມພີ່ນ້ອງ. ຂະໜາດຫວຽດນາມມັນຍັງຍອມແລ້ວ, ມັນບໍ່ດ່າອາເມລິກາ, ມັນບໍ່ວ່າສັດຕູແລ້ວ. ສະບາຍດີໄອບີ. ວ່າໃຜສະຫຼາດໃຜໂງ່ກໍເບິ່ງເອົາ. ທ້າວລາວອ້າງວ່າໂຕສະຫຼາດສ່ອງໃສ, ຫວຽດນາມໂງ່ຊັ້ນບໍ? ບັກແກ້ວຮາໂນ້ຍມັນຍອມແຫຼະ. ຮູ້ຈັກວ່າເປັນຫຍັງຈັ່ງຍອມ? ສິນຄ້າທັງໝົດທີ່ບໍລິສັດຍີ່ປຸ່ນ, ບໍລິສັດຈີນ, ບໍລິສັດໃດກໍແລ້ວແຕ່ ໄປຕັ້ງໂຮງງານໃນຫວຽດນາມ, ໄປຜະລິດສິນຄ້າໃນຫວຽດນາມ ຂອງຈີນ, ຂອງຍີ່ປຸ່ນ, ຂອງເກົາຫຼີໃຕ້, ຂອງໃຜກໍແລ້ວແຕ່, ຂອງຫວຽດນາມຜະລິດເອງກໍແລ້ວແຕ່, ສິນຄ້າການກະເສດຂອງຫວຽດນາມກໍແລ້ວແຕ່ ສົ່ງໄປຈີນ ໝາກຖົ່ວລຽນ ຈີນເທຖິ້ມເປັນຫຼາຍພັນໂຕນ. ຈີນເທໝາກຖົ່ວລຽນຫວຽດນາມຖິ້ມເປັນຫຼາຍພັນໂຕນ. ບໍ່ຊື້ບໍ່ກິນ. ຫວຽດນາມຊິກິນຫຍັງລະ? ເອົາມາກະເທລົງນ້ຳ, ເອົາໄປແຈກໃຫ້ຄົນ, ຄົນກໍບໍ່ກິນ. ມັນຫຼາຍໂພດ. ໝາກຖົ່ວລຽນຖ້ວມຕະຫຼາດ. ຄັນໝາກຖົ່ວລຽນຖ້ວມຕະຫຼາດ, ຕະຫຼາດໝາກຖົ່ວລຽນໄທກໍມີບັນຫາແຫຼະ, ຕະຫຼາດໝາກລຳໄຍໄທກໍມີບັນຫາແຫຼະ, ຕະຫຼາດໝາກນັດໄທກໍມີບັນຫາແຫຼະ, ຈາກຈີນທັງນັ້ນ. ຟັງດີໆ, ຟັງດີໆ, ຜູ້ໃດບໍ່ເຂົ້າໃຈວ່າຈີນອັນຕະລາຍແບບໃດ. ມັນຍອມແຫຼະ. ຮູ້ຈັກວ່າເປັນຫຍັງຈະຍອມ? 36% ສິນຄ້າທັງໝົດ ສະບາຍດີນ້ອຍ ສະບາຍດີນ້ອງທະນາພອນ ສົ່ງເຂົ້າອາເມລິກາ. ສິນຄ້າການກະເສດກໍປະມານ5%, ນອກຈາກນັ້ນມັນສິນຄ້າຜະລິດ. ເຂົາສົ່ງເຂົ້າອາເມລິກາ, ອາເມລິກາ ບໍ່ແມ່ນ ເຂົາສົ່ງເຂົ້າໄປຫວຽດນາມ ຂໍໂທດ ເວົ້າຜິດ. ເຂົາຂຶ້ນພາສີ46% ຫວຽດນາມດີ້ນຕາຍ. ໄປຕໍ່ລອງອາເມລິກາຫຼາຍຢ່າງ, ຮ່ວມມືກັບອາເມລິກາທຸກດ້ານ. ນີ້ ແມ້ແຕ່ດ້ານການທະຫານກໍໃຫ້ອາເມລິກາເຂົ້າມາຈອດຢູ່ໃນຫວຽດນາມແລ້ວ. ຟັງດີໆເດີ, ຟັງດີໆເດີ ບັກທອງລຸນ ບັກສອນໄຊເດີ, ມຶງຟັງດີໆ. ຄັນຊິມາຫາອາເມລິກາພັດຢ້ານລາວນອກ, ແຕ່ຫວຽດນາມເຂົາບໍ່ຢ້ານຫວຽດນາມນອກ, ເຂົາເວົ້າກັນໄດ້. ນາຍພົນຫວຽດນາມໃຕ້ທີ່ເປັນນາຍພົນອາເມລິກາໄປປະຈຳການຢູ່ຫວຽດນາມແລ້ວ. ຄົນລາວກໍມີໄປປະຈຳການຢູ່ຫວຽດນາມແລ້ວ, ທະຫານອາເມລິກາເດ້, ແຕ່ເປັນລາວ ປະຈຳການຢູ່ຫວຽດນາມເສີຍ. ນີ້ ດັ່ງນັ້ນຫວຽດນາມຍອມອາເມລິກາ ໄປບໍ່ລອດ. ຖ້າຂັດຂືນກໍແມ່ນວ່າຕັດ cut off. ຟັງຄັກໆເດ້, ຟັງຄັກໆເດ້ພີ່ນ້ອງ, ໂລກນີ້ມັນກຳລັງປ່ຽນໄປເດີ. ທ້າວປູຕິນ ທີ່ໄປກອດຄໍກັນກັບບັກສີນັ້ນ ໄມ່ມີຄວາມໝາຍ. ບັກສີກໍຊິຕາຍເພາະບັກສີ. ເນີ ບັກສີກໍຊິຕາຍເພາະບັກສີ, ເພາະບັກສີສົ່ງສິນຄ້າມາທັງໝົດເຂົ້າອາເມລິກາ. ອາເມລິກາກົດໄວ້ ຂຶ້ນພາສີ, ບັກສີຈຳຍອມ, ແຕ່ຢາກຈຶ່ກຈັກ, ຢາກເຮັດສົງຄາມ, ບັກສີບໍ່ກ້າ, ບັກສີບໍ່ກ້າ. ອ້າຍລາວ48%, ແຕ່ວ່າ48%ນັ້ນເປັນຂອງໃຜລະ? ເປັນຂອງຈີນ, ເປັນຂອງຫວຽດນາມ, ເປັນຂອງໄທ. ທ້າວລາວກໍເຈັງ, ພາສີກໍບໍ່ໄດ້, ບໍລິສັດທີ່ໄປລົງທຶນໃນລາວກໍຕິດ48%, ຕາຍຄັກໆ, ສູຕາຍຄັກໆ. ຕາຍບໍ່ລະ? ຕາຍບັກຂຽດກອງດອງບໍ່? ສ່ວນປະເທດໄທພັດເມົາຊິເຮັດເສິກກັບຂະເໝນ. ຍາມໃດກໍຊິເຮັດເສິກກັບຂະເໝນ, ລືມບັນຫາເສດຖະກິດ, ລືມບັນຫາ. ເປັນແນວໃດລະພີ່ນ້ອງບາດນີ້? ຊິໄປເຮັດເສິກກັບຂະເໝນ, ຂະເໝນພັດຖືກໜູນຫຼັງຈາກແກວ ຈາກຈີນ, ຈາກໂລກຄອມມິວນິດ. ປະເທດໄທໃນຕອນນີ້ກໍໜ້າເປັນຫ່ວງນະຄັບ, ໜ້າເປັນຫ່ວງຄັບ. ຜົມເຄີຍພູດມາແລ້ວ, ເຄີຍໃຫ້ຂ່າວແລ້ວ, ບອກວ່າຕ້ອງປ່ຽນທິດທາງ, ແຕ່ມັນກໍປ່ຽນບໍ່ໄດ້ນະ, ປ່ຽນໄມ່ໄດ້ ເພາະບາງຄົນມີຄວາມຄິດກຶກ ເກົາກຶກ, ຄວາມຄິດເກົາກຶກ, ມັນເລີຍປ່ຽນໄມ່ໄດ້. ລຸງກໍເຄີຍບອກແລ້ວວ່າໂລກນີ້ມັນໄມ່ມີອະໄລແນ່ນອນນະ, ແຕ່ທີ່ຈິງແລ້ວເຮົາຈະຢູ່ໄດ້ ກໍຢູ່ໄດ້ກັບໂລກເສລີນະ. ປະເທດໄທນີ້ຢູ່ໄດ້ກັບໂລກເສລີ, ໄມ່ໃຊ່ພວກຄອມມິວນິດນະ. ນີ້ ແຕ່ດຽວນີ້ຫວຽດນາມເປີດຮັບ ນັກລົງທຶນອາເມລິກາແລ້ວຄັບ. ໃຊ່ ກໍຍັງວ່າໂດນັລ ທຣຳ ໄປຕັ້ງຣີສອດ ຕັ້ງສະໜາມກອຟ ພັດທະນາຫວຽດນາມແລ້ວ. ເຂົາລືມຄວາມແຄ້ນສົງຄາມຫັ້ນ ເຂົາລືມແລ້ວ. ບັກທອງລຸນ ບັກຫູແຕກ ບັກສອນໄຊ ມຶງຟັງບໍ່? ເຂົາລືມແລ້ວ. ນີ້ ດັ່ງນັ້ນຫວຽດນາມເຂົາ ລຸ້ນໃໝ່ເຂົາບໍ່ໄດ້ກ່ຽວກັບສົງຄາມອັນນັ້ນ. ເຂົາຈັ່ງປ່ຽນ ເຂົາຈັ່ງເອົາໂຕລອດ. ທ້າວລາວນີ້ຍັງເກົາກຶກ ຍັງຊິເຮັດສົງຄາມກັບອາເມລິກາຢູ່ ແຕ່ວ່ານາຍໄປແລ້ວ. ບາຍບາຍທອງລຸນ ບາຍບາຍທອງລຸນແລ້ວ. ທ້າວລາວໄປເຮັດຫຍັງ? ຂໍກິນນ້ຳໃຕ້ສອກ ຂໍສົ່ງສິນຄ້ານຳຫວຽດນາມ. ແຕ່ຫວຽດນາມກໍເອົາໂຕບໍ່ຢາກລອດແລ້ວ ເຈົ້າຍັງຊິໄປຂໍຫຍັງນຳມັນ? ມີແຕ່ມັນຊິລາກເຈົ້າລົງເຫວຫັ້ນຕິ. ນີ້ ອັນນີ້ແຫຼະພີ່ນ້ອງ. ທີ່ຈິງແລ້ວລຸງກໍເຄີຍເວົ້າແລ້ວວ່າລາວນີ້ບໍ່ໄດ້ແມ່ນບັນຫາ. ຄົນລາວຢູ່ໃນອາເມລິກາເກືອບລ້ານກວ່າຄົນ. ຄົນລາວທີ່ເວົ້າກັບອາເມລິກາໄດ້ ຖ້າປ່ຽນແປງເປັນປະຊາທິປະໄຕ, ປ່ຽນແປງເປັນນັບຖືກົດໝາຍສິດທິມະນຸດຊົນ, ລາວກັບລາວເວົ້າກັນໄດ້. ອາເມລິກາກັບລາວບໍ່ໄດ້ເປັນປໍລະປັກ, ແຕ່ບັກທອງລຸນມັນເປັນປໍລະປັກຜູ້ດຽວມັນ. ເຫັນບໍ່ລະ? ສະບາຍດີນານາ. ບັກທອງລຸນ ບັກສອນໄຊເປັນປໍລະປັກຜູ້ດຽວມັນ. ແຕ່ຄົນລາວນີ້ ຖ້າວ່າເປີດທາງມາສູ່ອາເມລິການີ້ ມັນງ່າຍ, ເພາະວ່າລາວເຮົານັ່ງຢູ່ຫັ້ນ. ທູດກໍແມ່ນຄົນລາວເປັນ, ນັກການເມືອງກໍແມ່ນຄົນລາວເປັນຢູ່ຫັ້ນ, ທະຫານກໍແມ່ນຄົນລາວເປັນຢູ່ຫັ້ນ. ນີ້ແຫຼະ ມັນເປັນແບບນັ້ນ. ປະເທດລາວປ່ຽນໄດ້ ແຕ່ຕ້ອງຟັງຄວາມຄິດທີ່ລຸງນຳສະເໜີຫັ້ນ. ລົດຄວາມອະຄະຕິຕໍ່ກັນຄົນລາວນີ້ນະ, ປ່ຽນແປງລະບອບການປົກຄອງທີ່ມັນເປັນຄອມມິວນິດ ທີ່ມັນເປັນອຸປະສັກຕໍ່ຄົນລາວ. ມັນຊິຕາຍບໍ່? ມັນບໍ່ຕາຍ. ເຫັນບໍ່ປະເທດເຢຍລະມັນ? ເຂົາເອົາລະບອບຄອມມິວນິດຖິ້ມ ແລ້ວເຂົາເອົາປະຊາທິປະໄຕ ເຂົາຕາຍບໍ່? ມືນຕາເບິ່ງແດ່ແມ້, ເປີດຫູເປີດຕາເບິ່ງແດ່ແມ້. ເຂົາບໍ່ຕາຍ. ຄວາມແຄ້ນຄວາມຄຽດເຂົາກໍບໍ່ມີ, ຄວາມເກົ່າຄວາມຫຼັງເຂົາກໍບໍ່ມີ, ເຂົາເປັນໜຶ່ງດຽວກັນ. 15 ປີຕໍ່ມາເຂົາຈະເລີນ. ຄວາມທຸກຄວາມຍາກຢູ່ໃນເຢຍລະມັນຕາເວັນອອກນັ້ນ ກໍເທົ່າທຽມກັບຕົວເຢຍລະມັນຕາເວັນຕົກໄປແລ້ວ. ມັນຊິໜີໄປໃສກໍໃຫ້ມັນໄປ ບັກທອງລຸນນັ້ນ. ຈັດການບໍ່ໃຫ້ມັນປອດໄພ ມັນກໍໜີແລ້ວ, ມັນຊິຢູ່ຫຍັງ? ມັນຢູ່ບໍ່ໄດ້ດອກ. ນີ້ ມັນຕ້ອງເປັນແບບນັ້ນເດ້. ເຮົາຕ້ອງເຂົ້າໃຈເດ້ ວ່າສະພາບການມັນປ່ຽນໄປແລ້ວ. ເຈົ້າຍັງຊິເກົາກຶກນຳເລື່ອງເກົ່າໆຫັ້ນນະ. ເຂົາປ່ຽນແລ້ວ, ເຂົາເປັນປະຊາທິປະໄຕແລ້ວ, ມັນກໍເບິດບັນຫາ. ເຂົາຍອມຮັບຄວາມຈິງແຫຼະ. ແຕ່ເຈົ້ານີ້ມາເສກສັນປັ້ນແຕ່ງວ່າ ຍັງເກັ່ງກວ່າຈັກກະພັດອາເມລິກາ. ຈັກກະພັດຫວຽດນາມຫົວໜ້າເຈົ້າຍອມແລ້ວນະ, ເຈົ້າຊິເກັ່ງກວ່າຈັກກະພັດອາເມລິກາຫວາ? ເບິ່ງໂຕເຈົ້າເອງດູໃສ່ເຂົາ, ມັນຊິທຽບຫຍັງກັນລະ? ເຮົາຕ້ອງຄິດເບິ່ງໂຕນັ້ນເດ້. ຣັດເຊຍນີ້ໄປບໍ່ລອດແລ້ວ, ຄັນເປັນແບບນີ້ນະ, ໄປບໍ່ລອດ. ແມ່ນແຕ່ອາເມລິກາບໍ່ໄດ້ເຮັດຫຍັງນະ, ຣັດເຊຍກໍໄປບໍ່ລອດ. ຄັນເຢຍລະມັນປັກໜ້າໃສ່ແລ້ວນະ, ເຢຍລະມັນບໍ່ແມ່ນທຳມະດາເດ້, ເຢຍລະມັນນະ. ຖ້າບໍ່ຈຳເປັນອີ່ຫຼີ ເຂົາຈະບໍ່ປັກໜ້າໃສ່ເຈົ້າໃດ໋, ເພາະເຂົາເປັນປະເທດເຄີຍພ່າຍແພ້ສົງຄາມມາແລ້ວ. ນີ້ແຫຼະ ດັ່ງນັ້ນ ບັກທອງລຸນຊິໄປທາງໃດ? ບັກທອງລຸນຊິແລ່ນໄປຫາຈີນ, ຈີນກໍຈົກຕັບຈົກໄຕ. ໂຮງໝໍປະເທດຈີນມາຕັ້ງຢູ່ລາວຮ້າງແລ້ວດຽວນີ້. ໂຮງງານຂອງຈີນກໍຊິຮ້າງ, ກາສິໂນຂອງຈີນກໍຊິຮ້າງ. ເກີດເລື່ອງແລ້ວ. ຄົນຈີນເຂົ້າມາຢູ່ລາວ ຂ້າຄົນລາວຕາຍ.